ຜົນຜະລິດທີມງານຈຶ່ກເຮົາ ນອນນາລ້ຽງເປັດລ້ຽງໄກ່ຄັບ ໄດ້ກິນໄຂ່. ມີບໍ່ ມີບໍ່? ເກັບທຸກມື້ເຫາະ? ເກັບທຸກມື້ຄັບ ສີ່ໂຕຄັບ ສີ່ໂຕ. ອຸ້ຍ ໄຂ່ເບີ 0 ເດ້ເນາະ. ສາມ ສີ່ ພໍດີ ສີ່ໝາກຄັບ ໄກ່ສີ່ໂຕ. ໂອ້ ໝາກໃຫຍ່ໄໝ ໄກ່ເບີ 0 ຄັບພີ່ນ້ອງ. ນີ້ລະ ເຮັດໃຫ້ຢູ່ກິນຄືເກົ່າພີ່ນ້ອງ. ພຸ້ນລະ ເບິ່ງໂລດ ແກັສເຮົາເດືອດຄັກເດ້. ເຕົານ້ຳມັນຄັບ ເຕົານ້ຳມັນ. ອັນນັ້ນກໍມ່ອນຈຶ່ກ ພໍໄດ້ຢູ່ໄດ້ກິນ. ອັນພີ້ກໍໂຈຈຶ່ກ ອັນນີ້ກໍສະມາດຈຶ່ກຄັບ ແທງສະໜຸກຢູ່. ເບິ່ງ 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 ສະສົມນີ້ ເອີ ສະສົມໄວ້ ເກັບສະສົມໄວ້ທຸກມື້ແມ່ນບໍ່? ເພິ່ນໂຊຜົນງານເພິ່ນ ເກັບໄວ້ທຸກມື້ເພິ່ນ. ເດ້ ໂອ້ຍ ພຸ້ນນະ ບໍ່ຂາດຈັກເທື່ອແຜງນີ້ ແຜງດຽວຢູ່ຕະຫຼອດ ແຜງດຽວ ບໍ່ເບິດຈັກເທື່ອ. ຈັກໜ່ວຍໃໝ່ ໜ່ວຍໃໝ່ໜ່ວຍເກົ່ານີ້ຄັບ. ເອີ ນີ້ ບໍ່ໄດ້ປົນ ນີ້ລະຄັບ. ບໍ່ໄດ້ປົນຢູ່ ບໍ່ໄດ້ຊື້ເລີຍເນາະ. ຍາມເຂົາໂລ ມາໄປເອົາອີກ ມາໂລດນະ. ເຂົາວ່າ 2 ປີນີ້ໂລດ ເຫຼືອອີກປີກວ່າວ່າຊັ້ນ. ເອີ ໄຂ່ເບີ 0 ເບີ 0 ພີ່ນ້ອງ. ເອີຍ ພີ່ນ້ອງ ຈຶ່ກ.